ସାର ପାଇଁ ହାହାକାର, ଶୁଣୁନାହାନ୍ତି ଚାଷୀ, ନାକେଦମ ପୋଲିସ। ଏ ହଉଛି ମାଥିଲି ଚିତ୍ର, ଦେଖିପାରୁଥିବେ ତମାମ ସକାଳ ଠାରୁ ଏଠି ସାର ପାଇଁ କେମିତି ଭିଡର ପରିବେଶ ଦେଖିବାକୁ ମିଳିଛି। ଠେଲା ପେଲା ହେଉଛନ୍ତି ଶହ ଶହ ଚାଷୀ, ହଜାର ହଜାର ଚାଷୀ ଆଜି ସାର ନେବା ପାଇଁ ଆସିଛନ୍ତି, କିନ୍ତୁ ଯଥେଷ୍ଟ ପରିମାଣରେ ସାର ନଥିବାରୁ ହାହାକାର ଦେଖିବାକୁ ମିଳିଛି। କିଏ ଛାତରେ ଚଢୁଛି ତ କିଏ ପାଚେରୀରେ। ଦେଖିପାରୁଥିବେ ତମାମ ପୋଲିସ ବିଭାଗର ତମାମ ଅଧିକାରୀ ଉପସ୍ଥିତ ଅଛନ୍ତି। ସେମାନଙ୍କ ଉପସ୍ଥିତିରେ ଆଜି ସାର ଗୋଟିଏ ଚାଷୀଙ୍କୁ ଗୋଟିଏ ଗୋଟିଏ ପ୍ୟାକେଟ ପ୍ରଦାନ କରାଯାଉଛି, କିନ୍ତୁ ଏ ଯାବତ ଚାଷୀମାନେ କୌଣସି ଶୁଣିବାକୁ ନାରାଜ। ପୋଲିସ ହ୍ୟାଣ୍ଡେଲ କରୁଛି କେମିତି ଚାଷୀଙ୍କୁ ଗୋଟିଏ ଗୋଟିଏ ସାର ଯୋଗାଇ ଦିଆଯିବ। ଆଲୋଚନା କରିବା, ଅଧିକାରୀ ଅଛନ୍ତି, ପୋଲିସ ବିଭାଗର ଅଧିକାରିଣୀ ଅଛନ୍ତି। ଆଚ୍ଛା ମ୍ୟାଡାମ, କଣ ଶୁଣୁନାହାନ୍ତି ଚାଷୀ, କେମିତି ହ୍ୟାଣ୍ଡେଲ କରୁଛନ୍ତି? କେମିତି ହ୍ୟାଣ୍ଡେଲ କରୁଛନ୍ତି କଣ? ସେମାନେ ତ ଶୁଣୁନାହାନ୍ତି। ସେମାନେ ଟୋକେନ ଦେଇକି ଇଏ କରୁଛନ୍ତି, ସେମାନେ ତ ଗହଳି କରୁଛନ୍ତି। ତାଙ୍କମାନକେ ଶୁଣିଲେ ତ ସେମାନେ ଶାନ୍ତିରେ ଦେବେ। କଣ ବୁଝାଇବା ପାଇଁ କେମିତି କଣ ବୁଝାଯାଉଛି? ସେମାନଙ୍କୁ ଯେତେ ବୁଝେଇଲେ ବି ବୁଝୁନାହାନ୍ତି। ନିହାତି ଭାବରେ ଯେତେ ବୁଝେଇବା ପରେ ମଧ୍ୟ ବୁଝିବାକୁ ନାରାଜ। ଅନ୍ୟ ଚିତ୍ର ଦେଖେଇବି କେମିତି ତମାମ ଯୋଉ ମହିଳା ଚାଷୀ ମଧ୍ୟ ଉପସ୍ଥିତ ଅଛନ୍ତି। ମହିଳା ଚାଷୀମାନେ ସେମାନେ ମଧ୍ୟ ଆଜି ଆସିଛନ୍ତି କେମିତି ସାର ଖଣ୍ଡେ ନେବେ, ଠିକ ସମୟରେ ସାର ପ୍ରୟୋଗ କରିବେ। ଆଲୋଚନା କରିବା, ଜଣେ ମା ଅଛନ୍ତି ଆମ ସହିତ। ଆଚ୍ଛା ମା, କାହିଁକି ଆସିଛ ଆଜି? ସାର ପାଇଁ ଆସିଛି। ମିଲେ ନାଇଁ ତା, ମିଲେ ନାଇଁ ତା? ନାଇଁ ତା, ଆମକେ ମିଲେ ନାଇଁ ତା। କେତେ ବେଲେ ନାଇଁ ଲା ତା? ସକାଲେ 7ଟା ବେଲେ ବସେ ଆଇଲୁ ଆସୁ। ବସେ। କେତେ ବେଲେ ଦେଲେ ତେତେ ବେଲେ ଆଜି ଆରେ। ନିହାତି ଭାବରେ ଯେତେବେଳେ ଦେବେ ସେତେବେଳେ ସେ ନେବା ପାଇଁ ମଧ୍ୟ ଆଗ୍ରହ। ଅନ୍ୟ ଜଣେ ଅଛନ୍ତି। ଆଚ୍ଛା, କୋଉଠୁ ଆସିଛ ଆପଣ? ଆମେ କଳାଭାଲଟୁ, କଳାଭାଲଟୁ ଆସିଛୁ। ଆମେ ସକାଳେ ଆସିଛୁ, ଆମର ସାର ମିଲେ ନାଇଁ, କିଛି ନାଇଁ। ଆମର ଜମି ଲୋକ ନେଇ କରି ସାର ମାରବୁ ବୋଲିକରି କହିନେ, ଏ ଅଣ୍ଡ୍ରା ପିଲାମାନେ ଆସିକରି ଝଗଡ଼ା ଝଗଡ଼ା କରବେ ନାଇଁ। ଆମର ପୁରୁଷ ମାନେ ଆସିକରି ଏଠି ଦେଖବ ବୋଲେ କରି ସେମାନେ ମଝିରେ ଆଇଲେ ନାଇଁ। ଠେଲା ପେଲା ହଉଛି। ଆମର, ହଁ, ପେଲା ଗେଲା ହେଲା ନାଇଁ। ନିହାତି ଭାବରେ ଦେଖିପାରୁଥିବେ, ଏ ହଉଛି ମାଥିଲି ସଦର ଲେମ୍ପସ ର ଚିତ୍ର, କେମିତି ତମାମ ଚାଷୀ ଆଜି ଆସିଛନ୍ତି। ହଜାର ହଜାର ଚାଷୀ ଆଜି ଏଠି ହାହାକାର ପରିସ୍ଥିତି ଦେଖିବାକୁ ମିଳିଛି। ଅନ୍ୟ ପକ୍ଷରେ ଯଦି ଲେମ୍ପସ ର ଚିତ୍ର ଦେଖିବା, ତମାମ ଯଦି ଲେମ୍ପସ କର୍ମଚାରୀ ମାନେ ଅତିଷ୍ଠ ହୋଇ ପଡ଼ିଛନ୍ତି। ସେମାନେ ପ୍ରକୃତରେ ଚାଷୀଙ୍କୁ ଯୋଗାଇବା ପାଇଁ ମଧ୍ୟ ସକ୍ଷମ ନୁହନ୍ତି। ଏମଡି ଅଛନ୍ତି ଆମ ସହିତ, ଆଲୋଚନା କରିବା। ମାଥିଲି ସିଏ ଏମଡି ଅଛନ୍ତି। ଆଚ୍ଛା ମ୍ୟାଡାମ, କେମିତି ମ୍ୟାନେଜ କରୁଛନ୍ତି, କେମିତି ସବୁ? ବର୍ତ୍ତମାନ ପର୍ଯ୍ୟନ୍ତ ଚାଷୀଙ୍କୁ ଆମେ ବୁଝେଇଲୁ। ଆମେ ବର୍ତ୍ତମାନ ଆଜି 1200 ପକେଟରୁ 1200 ଟୋକେନ ସବୁ ଦିଆ ହେଇଯିବ। ଆଉ ଦିନକୁ 100ଟା ଲେଖାଏଁ ଲୋକଙ୍କୁ, ଚାଷୀଙ୍କୁ ଦେଇକି ଆମେ ସାର ଦେବୁ। ଯେହେତୁ ଆମର ଅନଲାଇନ ସିଷ୍ଟମ ଅଛି ନା, ଦିନକୁ 100ଟା ଲେଖାଏଁ ଅନଲାଇନରେ ଦେଇକି ଚାଷୀ ଗହଳି କମେଇବା ବୋଲିକି ଆମେ ଚେଷ୍ଟା କରୁଛୁ। ନିହାତି ଭାବରେ ଦେଖିପାରୁଥିବେ କି ଶୁଣିପାରୁଥିବେ, ଚାଷୀ କେମିତି ହାହାକାର ପରିସ୍ଥିତି, କିଏ ଗ୍ରିଲ ଧରିଛି ତ କିଏ ଛାତ ଉପରେ ଚଢିଛି। ଏ ହେଉଛି ମାଥିଲି ଚିତ୍ର, ମାଥିଲି ସଦରର ଚିତ୍ର। ସାର ନ ମିଳିବାରୁ ଚାଷୀ କିପରି ହାହାକାର ହେଉଛନ୍ତି, ତାର ହେଉଛି ଏ ନଗ୍ନ ଚିତ୍ର। ମାଥିଲିରେ ପୂର୍ବରୁ ସାର ପାଇଁ ରାଜରାସ୍ତା ଅବରୋଧ ହେଇଥିଲା। 326 ନମ୍ବର ଜାତୀୟ ରାଜପଥକୁ ଅବରୋଧ କରିଥିଲେ ହଜାର ହଜାର ଚାଷୀ। ଆଜି 1200 ପ୍ୟାକେଟ ସାର କେମିତି ତମାମ ହଜାରରୁ ଅଧିକ ଚାଷୀଙ୍କୁ ବଣ୍ଟନ କରାଯିବ, ତାହା ଏବେ ଚିନ୍ତାଜନକ ପରିସ୍ଥିତି ସୃଷ୍ଟି ହେଇଛି। ମାଲକାନଗିରି ମାଥିଲିରୁ ବସନ୍ତ ସଗରିଆ, କନକ ନ୍ୟୁଜ୍।